出来，出来。A tromiene lì. Vieni. Nei vai, nei. One lap. Da chone. Chone do dille go nga gao ne chou ga le ma nai na ne ya le. Wen ao thu ya. Sei e thu. Sei thu.完了，呀！他这边的，我这边的，慢慢处理，哎，没，俺老的没压过的，是吗？哦，都完了。啊，我讲米亚嘛，你李龙呢？米亚嘛，现在呢，谁家来玩的呢？那我嘛越要了，对吧？一岁，一岁你，哦，爸爸，臭了，真的。来，来，慢慢说，你慢慢说，你慢慢说，慢慢的说。哦，米越出来了。票，我的米没压下来，懂吗？开些些的压的，你看木包汤压的，些些的，哎，一路压我，真的米哦，我没买几多，我米啊嘛。你那呢？你那打波波幺幺有没有扫过呢？我那不要打波幺了，扫，打扫了也波幺，你死掉了我，我内了内了，你那没出，你还没出呢，你那没表出，是啊，这得你。哦，我们空了你。是啊，多多勒勒扫八秒，凶勒八秒，你个那不是扫扫五瓦了？是吗？躺完没哩？躺完没哩？啊，白龙啊，躺完冇？李四，妈妈，包养。大家。躺完没哩？包慢慢扫哩。俺老嘞没教的喽。哎，明年嘞，俺那拖嘛，慢慢拖了。俺都明年嘞，这边都前面都，快都，明年哇！哎，谁哩票差了呀？哎，谁哩票差了呀？不加拖看吗？มาแก้วเลยมาแก้วไม่อยู่ทุกข์แค่ละทุกข์นี่ทุกข์เป่าเลยเนาะชิลล์เป่าเลยมีทุกข์ละแม่เป่ามาไหมแม่แม่เลยทุกข์贵呀哩呀，好了，加了。二哥，我们是靠挂杆的，我们是靠挂杆的。
包围，靠靠你，哎，叫王幺幺那个啥呢？个啥幺幺那个人？你还远你？我家烂鱼片了，咋的？上面那边的烂虾呢？他娃呗报警，他娃呗报。慢慢的投你们围着呢，啥边没对着，慢慢的投，去别投。谢谢吧。报啊！偷偷，姑娘了没有？姑娘了没有？爹爹偏偷了呀！姑娘了没有？爹爹偏偷。哎，没呀。呀，毛毛不走没了？哎。对呀，这个。哪里脏？我疼。我不老喜欢了嘛。你这都不会修呢？不修啊。等我修呢。等我修呢。现在。别我光是把你抱了的，俺们有个姐姐鱼头干，爹爹那裤头在那撇头呢，多屌的这个。那抱住了，快递员呢，就忙了。那都背了，抱上去了。看路亚的，面一毛那当当当，你你弟弟外背呀，你看一眼。给你再近一点，累了。哎呀。哦，没叫，你往喉咙不塞吗？对的。啊，那就这么样。少一个，少一个。怎么还录个图呀？记住了。记一图。包围。啊，这叫的老没有的。念的的，啥不？念啥不？地老高了，念哪没念？过来问谁？今晚地嘛还讲？嗯。这个，高了，估计。
ကျိတ်တာကျိတ်ရနည်းနည်းရွရွလေးလက်ကစားတာဘာမှမဖြစ်ဘူးဒီဘေးရမင်းအကြိုက်နေတယ်ခင်ဗျာမဟုတ်ဘူးကျောင်းအောင်ကြီးခွဲထိုးတော့ဒဲနဲ့ခွဲထိုးအဲ့လိုဘောင်ကျော်လာနည်းနည်းကျောင်းအောင်ကထဲထဲဝင်ကိုနောက်ကြည့်တော့ကိုနည်းနည်းကြောက်တော့ကတော့ကတော့နော်ကိုနည်းနည်းကြောက်တော့ကိုကြောက်အဲ့လိုမျိုးတက်တက်ထိုးလိုက်လေခေါ်ပြင်ဖြတ်ထိုးလိုက်အဲ့လိုထိုးလိုက်လိုက်ကြည့်အလေတက်တက်ကဘယ်တော့မှမထိုးဘူးလိုက်ကြည့်ခွေကြစိုက်ပြက်မခံနဲ့တော့စိုက်ပြက်မခံနဲ့ဟုတ်ကူးလို့ဟောက်ထိုးတာဘောနဲ့ဖမ်းတာလောက်ကြည့်ကြလဲခုနဲ့တက်ပါဆင်းလာတော့တော်လေးကိုထော်ရောင်းလာတာဟန်လေးအဲရတဲ့ပေါ်လာတယ်တောင်နေပါနေတက်ပေးရနေ3တက်လာနေပါဟာဖြစ်တက်ပေးကောင်းကောင်းရောက်တယ်ပေးတယ်ဟောမြေခိုးကြလေလာပြီးထိုးတော့အဲ့ဆက်ကတော့တော့တော့ဘူးတော့တော့ဘူးဘယ်လိုလဲပိုးကြဟိုမနေ့ကလေကောဟိုမှာရောင်းနေဟိုကောကြရဲ့ခိုးကြနေအဲ့ဒီလာပြီးလာလေလာပြီးဘောတာအဲ့ဆိုမခတ်ဘူးငါပြောတယ်တော်တယ်လိုက်လွန်းစကားပါမှာစကားပါမှာတေငါပါလာတော့ကမ်းတယ်တော့ပေါ့ပါဆုံးလို့နည်းနည်းငါတို့ကပြပြမနိုင်နှစ်ပွဲဆောင်တယ်ပေါ့ပါဆုံးလို့ပြမနိုင်ဆိုတော့ကျွန်တော်ငယ်အုံတော့တော့အဲအဲ့ဒီအရှိန်နဲ့အဲ့ဒါကိုထည့်ပြီးထိုးသူမမိဘူးမြန်ရင်သူမမိဘူးရာအာတေချာကြည့်လို့ဆာမင်တေချာကြည့်လို့မသေးစေနဲ့တော့ဖြစ်ပြန်ပြီစိုက်မပြက်နမေရပြီလိုက်တော့မှညီရဲ့ကိုကြကိုကြအဲ့လောက်မတင်နဲ့လေခြံကြီးနည်းနည်းတင်လာอยู่วะอยู่วะนี่อยู่วะลุดเด้จอมองไอ้เว้ยดาวออนนี่เตะๆถูเตะๆถูอยู่ครอเซนဖြတ်ถูยาตู้หลูนี่หลูนี่ปုံเนี่ยจิหลูเบบ้าอ้าจุดาจิเออวินเว้ยชื่อเหรอเอ้เซตะจ่ออ๋อตะจ่อเอ้อวินเว้ยชื่อเหรอจอมองสาเมด้วยล่ะกองอ่ะด้วยอ่ะกวยพี่ล่ะละนี่กว่าตะจ่อนอกจ่อว่ะเนาะตะจ่ออ๋อไซด์อ๋อไซด์ဒီဝဲနိုင်မယ်ဒီဝဲနိုင်မယ်နဲချိတ်တာအေးစေးလာရလွတ်တယ်တော့ပုံဝန်းကြီးအေးထိုးကြီးကောင်းတယ်ဆာမင်ထိုးကောင်းတယ်အေးစေးထိုးအမတ်တက်ပြီအေးစေးထိုးအမတ်တက်ပြီကောင်းတယ်တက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 ်အေးစေးကြီးအေးရပြီရပြီအေးစေးနေရာယူလားနေရာယူလားအေးစေးပဲအလဲမမိပြီဟောအလင်းမှာပါဆိုတော့ရသိပြီကြည်လာကြလုံးမမြန်လိုက်တာလीပုတ်ထလိုက်တာចောင်းစရာရဲ့ပုတ်ချက်တွေအေးစေးယောအဲ့ဒါပေါ့ငါပေါ့ပေါ့ချုပ်ပေါ့ဖြည်းဖြည်းထိုးကြီးလက်ကွဲပါဖြည်းဖြည်းထိုးထိုးกว่าဟွန်းအဲ့ဒါပေါ့မင်းရလဲใจมาดูลุบผิดมาดูลุบผิดเดี๋ยวก้องเลยอ่ะญีญีนี่ก้องเลยอ่ะทีโดทีโดทีโดป้องเหรอวะไก่ลุ้มไม่เอาอีกอ่ะคะแนนไก่ลุ้มไม่เอาไอ้โชกูลุบๆก้องเลยลีတက်တက်ဖြစ်သွားရင်ကြီးလားကြီးလားကြီးလားအဝေးပဲအဝေးပဲကြီးလားတကြော့ဟိုမိလေးဆရာဖိုးချင်းမင်းခတ်ဖို့လားသုံးတက်ခတ်လားခတ်လားသုံးတက်မင်းကမသိဘူးမင်းကတကယ်ကြိမ်းမဲ့ယုံနေလीဝင်လာတာပုတ်ပုတ်ညီပုတ်ကွဲလားကွဲနင်းနင်းဘောဒီကလीပလတ်စတာပဲဝယ်မှမထားပြီလားလीပလတ်စတာပါလေရိုက်ချပါပါပါစားတော့ဒီဘီဘာဘီဘာဘီဘာဘီပေါ့လေဗျာညီ
Is it who? Bobby. Bobby.